ሪም ወቅሩብ እንገኩም ቴሌቪዝዮን ኤርትርያ ትታብዑ ለሌኩም ሓይሳም ወሓይሳት መተባዕትና፣ አሰላሙ ዓለይኩም። ምን እንዴ አትሌና እግል ዮም ምሴት ድሉይ ለሀለ አክባር እንቀድምኩም። ካሰልፍ ለዐባይ አርእሱ። ሰማን ማርስ ዐቦት አንሳይት ሜርሐት መሳዋት እበ ትብል ስቅራት ዲብ ዐድ ወካርጅ እበ ትፈናተ ወራታት ተዐየደት። ውዛረት ዓፍየት አንፋር አምበል ሐመድ ሽቅለን እግል ልሰርግላ መዋዕል አጀኒት በና። ወራታት ዲፕሎማስየት ሸዐብ ዲብ ለትፈናተ ድወል እግል ልተረድ ልትቀደም ህለ። ዲብ ናይጄርያ እብ ሰበብ ምድር ለአቃንጻ አከይ መቅርሕ ቀባይል 30 ነፈር ቀትለው። ሕልፍ ቅብለት ኔቶ ወሕኩመት ቀጠር ናይ ሕበር ናይ አምን እትፋቅየት ፈርመው። ዲብ እስፓንያ ዲብላ ደውለት ለሀለ ኢመሳዋት እግል መትቃዋም ለአመመ ሴራር ገብአ። ሰማን ማርስ እድንያይት አምዕል አንሳት ዐቦት አንሳት ሜርሐይት መሳዋት እበ ትብል ስቅራት ዲብ ዐድ ወካርጅ እበ ትፈናተ ወራታት ዘከረት። ማሕበር ወጠን አዋልድ አንሳት ኤረትርያ እብለ መናሰበት ዲብ አፍገረዩ ሸሬሕ ተርጀመት ወልእከት ሰማን ማርስ ዲብ ግድለ እግል ሕርየት ታመት እንዴ ዘከራ፣ እግል ዝያድ ካድም ወፍገሪት ሳብተት ገለደን ለለሐድሰ ዲብ አምዕል ወዝክረት ቀየሞት ክምሰልተ አብርሃ። ሐቆ ሕርየት ሰሩ ለኢለሐሽም ሙጅተማዕ ሕርየት ቡ እግል ልትበህል ኢልትቀደር እንዴ ቤላ ለሸሬሕ፣ ምን እሊ ሀደፍ እሊ እንዴ ትበገሰት፣ ጀብሀት ሸዕብየት መሻረከት አንሳት ዲብ ኩሉ መጃላት እግል ትዕቤ በራምጃት እንዴ ኤተነት እብ ለተአስህል ክምሰል ናደለት ወከድመት እቱ፣ ክም ፍገሪት ህዬ ዲብ ቀድየት አከዶት መሳዋት ስጁል ለሀላ ተቅዪር እብ ቀሊል ለልትርኤ ክምሰል ኢኮን ወድሐ። ሸሬሕ ማሕበር ወጠን አዋልድ አንሳት ኤረትርያ እብ ተውሳክ፣ መዋጥኒን እብ ደረጀት ሀደፍ ወመብደእ ለሳወ አብካት ምንመ ረክቦ፣ ኩሉ አክል ሕድ በቃዐት እግል ተህሌ እግሎም ሰበት ኢትቀድር፣ እሊ ለሳወ ቀረዲት ራትዐት ወለትአትናይት መባደረት ነሲእ ዲብ መርሐለት መሳዋት እግል ልትበጻሕ ለገብእ ግድለ ለለአሻፍግ ክምሰልቱ ሸርሐ። እሊ ክእኒ ዲብ እንቱ፣ ዲብ ደማም ስዑድያ ወዲብ ለትፈናተ መዳይን ስዌስራ ለነብረ ኤረትርይን አንሳት ሰማን ማርስ እብ ነያረት ክምሰል ዐያደያሀ ምን አካን ለበጽሐተነ ሐብሬ አፍሀመት። ለአንሳት አደቀቦት አንሳት እመነት አሳስ እግል ሕርየት ታመት ክምሰልቱ እንዴ ሐበራ፣ ዲብ ኩሉ መጃላት ህዩበን ለሀለ አብካት እግል እሊ ለከድም ሰበት ቱ፣ እብ ዋጅብ እግል ልትናፈዕ እቡ ክምሰል ወጅብ አፍሀመያ። ውዛረት ዓፍየት አንፋራ እምበል ሀመት ሽቅለን እግል ልሰርግላ ዲብ እስብዳልያት ሐዝሐዝ ወሐሊበት ለአዳለዩ መዋዕል አጀኒት ሕዳነት ዲብ ዮም 6 ወ7 ማርስ ደሐራ። እማት አንፋር ውዛረት ዓፍየት አጀኒተን ዲብ ራዕያ እግል ልሽቀያ ክቡድ ክምሰል ጸንሐ፣ ምስል መትበናይ እሊ መዋዕል አጀኒት ላኪን መሐገዘን እግል ልርሄ እንዴ ዳምናያ ለመራክዝ እንዴ ደሐረው ለከሰው ሀይአት ለውዛራ ሸርሐው። ሙዲር እስብዳልየት ሐሊበት ዶክተር ዮሴፍ ዮሐንስ ወሙዲር እስብዳልየት ሐዝሐዝ ዶክተር ንጉሰ ገብረመስቀል እብ ጀህቶም፣ ምህነት ዓፍየት ዐቦት ወአምር ለትጠልብ ሰበት ታ፣ ዲብ አካን ሽቅል ደሚር ወዐቅል ርዮሕ ክምሰል ለአትሐዜ እንዴ ሸርሐ፣ አዳለየት ለመዋዕል አጀኒት ዲብ እሊ መጃል እሊ ዶር ዐቢ ክምሰል በ ሐብረው። መስኡለት ፈርዕ ማሕበር ወጠን አዋልድ አንሳት ኤረትርያ ዲብ ውዛረት ዓፍየት ሲስተር እልልታ አብርሃም እብ ጀሀታ፣ አንሳት እበ በንታ ክልኤ መስኡልየት ዲብ አምዕላይ መናበረተን ተሐድያት ሳድፈን ክምሰል ጸንሐ እንዴ ሸርሐት፣ መትበናይ መውዓሊ አጀኒት አህምየት እንዴ ትርኤት ዲብ ኩለን ውዛራት ወብዕድ መአሰሳት እግል አተላሌ ትላኬት። መትነፈዐት ለመውዓሊ አጀኒት እግል ኤሬና ዲብ ሀበያው ረአይ፣ ቀደም እለ አጀኒተን እግል ለዓብያ አስክ ምን ሽቅል እግል ልፍገራ ልትቀሰበ ክምሰል ዐለያ እንዴ ሐበራ፣ መሸቃይ ናይ እሊ መውዓሊ አጀኒት ለመሕገዝ ሰበት ባሌሕ፣ እብ ዐቅል ሓድር ዲብ ምህነት እግል ልረክዛ ክምሰልተን ሐበረያ። እት ለንደን፣ ፈረንሳ፣ ጀርመን ወግብለት አፍሪቅያ ለነብሮ ኤሪትርይን ውሕደቶም እንዴ አደቀበው ዶሮም ዲብ በራምጃት ወጠን እግል ለአተርዶ ለአመመ ወራታት ዲፕሎማስየት ሸዐብ ሰርግለው። እብ አሳስ ለምን አካናት ለበጽሐነ ሐብሬ፣ ሰፊር ኤሪትርያ ዲብ ብሪጣንያ ወቅብለት ኤርላንድ፣ ሰይድ እስቲፋኖስ ሀብተማርያም ዲብ ዮም 4 ማርስ ሓድረት ሓለት ዐድና ወመንጠቀትና በከስስ እት መዲነት ለንደን ሰሚናር ሸዐብ ወዳ። ዲብ ኩሉ መጃላት እብ ዓመት ዲብ ብንየት ተሕትየት ሐርስ ህዬ እብ ፍንቲት አስክ ለለሰርገለ ወራታት ወሄራር እበ ከስስ ሸርሕ እንዴ ቀደመ ሰፊር እስቲፋኖስ፣ ብዝሕት ለህሌት መርሐለት እግል ለመጽእ አጅያል አሳስ ትሩድ ለትከሬ ክምሰልተ እንዴ ሐበራ፣ ዲብ ጠወሮት መቅደረት አዳም ለገአት ክሰት ረአስማል ፍገሪተ እብ ፍዕል ትጥረ ክምሰል ህሌት አከደ። ዲብ ኤረትርያ ለገብእ ዋይዲባት ፈድለ ዲብ ፈዛዐት ለትአሰሰት መዳፍዐት ወስሙን ሸዐብ ኤረትርያ ክምሰል ፈሽላ እንዴ ሐበረ ሰፊር እስቲፋኖስ፣ ዶር ዲብ ካርጅ ለነብሮ መዋጥኒን እት ሰርገል በራምጃት ወጠን እብ ዓመት አደቀቦት በራምጃት ዲፕሎማስየት ሸዕብየ እብ ፍንቲት አህምየቱ ዐባይ ሰበት ተ፣ እግል አደቀቦቱ እበ ፈይሐት መትነዛም እግል ልትከደም አትፋቀደ። መስኡል ቅድያት ቆንስልየት ዲብ ብሪጣንያ ወኤርላንድ አሰይድ ሱሌማን ኑር ሕሴን ህዬ፣ ከደማት ቆንስልየት እብ ዓመት ለከስስ ተውዴሕ ሀበ። ምሸርከት እግል አተላላይ በራምጅ ዐማር ወዐዳለት እጅትማዕየት ምኖም ለልጠለብ እግል ለአትምሞ መዳላዮም አከደው። እብ ጀህት ብዕደት ፈሬዕ ማሕበር ወጠን አዋልድ አንሳት ኤረትርያ ዲብ ፈረንሳ ዲብ ዮም 4 ማርስ ወካይል አንፋር ፈሬዕ ሰፊረት ሀና ስምኦን ዲብ ሻረከ ዲብ መዲነት ፓሪስ ሙእተመር ሰርገላ። ለፈርዕ ለሰርገዩ ወራታት እበ ከስስ ለትቀደመ ተቅሪር ሐቆ ለትቀየመ ወራታት ለትመርሕ ጀሀት ወመምቅርሐይት ሐዳስ ተሐሬት። ርኢሰት ማሕበር ወጠን አዋልድ አንሳት ኤረትርያ ፈርዕ አውሮፓ አሰይደ ንግስቲ ጸጋይ እንደ ሐድረት እብ ሰበት ስቡል ዶር አዋልድ አንሳት ዲብ ኩሉ መጃላት ተውዴሕ ሀበት። ዲብ ብዕድ ወራታት ዲፕሎማስየት እብ አሳስ ምን ማሕበር ምስኩናም ሐርብ ምሕርበት ኤረትርያ ዲብ ሽቱትጋርት ጀርመን ለትረከበት ሐብሬ፣ ምን ለትፈናተ ናይ ውዳይ ስን መአሰሳት ወአፍራድ እግል ማሕበር ምስኩናም ሐርብ ምሕርበት ኤረትርያ ለለትሐዘ አላት ጀምዐ። እሊ ክንዲ እንቱ፣ ልጅነት ወጠን መዲነት ማንሃይም ጀርመን፣ ናዲ ጃልየት መዲነት ሙንሸር፣ ሕሱራት አንሳት መዲነት ባብሊንገን ወጃልየት መዲነት ሮይትሊንገን እብ ዓመት 6432 ዩሮ እግል ማሕበር ምስኩናም ምሕርበት ኤረትርያ ሰዳይት ወደው። እብ ጀህት ብዕደት ሰፊር ኤረትርያ ዲብ ጅምሁርየት ግብለት አፍሪቅያ አሰይድ ሳልሕ ዑመር፣ እብ ውዛረት ካርጅየት ግብለት አፍሪቅያ ዲብ ለትነዘመ ዶሮ መሻረከት ዲፕሎማሲይን አፍሪቅያ ለቀይም ናይ ክል ዓመት እጅትማዕ ሻረከ። ዲብ እጅትማዕ ዲፕሎማሲይን አፍሪቅያ ተእሂል ካፊ እንደ ረክበው እግል መንፈዐት ለቃረት እግል ልክደሞ ተጃርብ ለልትባደሎ ዲብ ልቃኣት መንጠቀት እግል ልነዝሞ ወብዕድ ዲበ ልብል አርእስ ህድግ ገብአ። እተ መናሰበት ሰፊር ሳልሕ ዐገል ወመብደእ ኤረትርያ ክምሰል መሰል እንደ ዘክረ ተጃርቡ ዲብ ዕላቀት ካርጅየት ቀደመ። ዲብ እለ ሰነት እለ ዲብ አቅሊም ቅብለት በሐር ቀያሕ ለሰርገለ ወራታት ዐማር ፍገሪት መሻረከት ሸዐብ ዛይደት ክምሰልተ ምስል ወካይል ሸዐብ ዲብ ለገአ ልቃእ ሸርሐ። ሰክርቴር ጀብሀት ሸዕብየት እግል ዲሞቅራጥየት ወዐዳለት ዲብ አቅሊም ቅብለት በሐር ቀያሕ ዲብ ለሀበዩ ተውዴሕ እብ ኬዋ አግደ ህዬ ዲብ ሕፍዘት ማይ ወትርበት ክምሰልሁመ ስድየት ዓይላት ሽዋዳ ሕጉዛም ለልትሐመድ ወቀይ ክምሰል ሰርገለ እንደ ሐበረ አተላላዩ ደማን እግል ለህሌ እግሉ አትፋቀደ። አሰይድ ዐሊ ጃብር ዲብ ደንጎበ ዲብ ተዕዲል አራዲ ሐርስ መትከምካም ቀወሺ ረሸዶት ሰንዱቅ አማነት ሸዋዳ አድመኖት ነዳፈት ድዋር ወብዕድ ለትረአ መቅረሕ እብ ክምሰል መሰል ሰኔት ለልትሀደግ ክምሰልቱ እንደ ሐበረ ስቱት ለሀለ በራምጃት ዐማር እግል ሰርገሎ ስካን እበ ትወቀለት እግል ልሻርኮ ተሐሰበ። ምሽርከት እብ ጀህቶም ዲብ ሒን ሐጋይ ለልትረኤ ሕዲነ ማይ ሲቶ ወቅድየት ምድር ሰከን ኢቃኑናይ ነወል መዋሰላት ሐል እግል ልትባሰር እግሉ ለልብል አራእ ቀደመው። እብ ጀህት ብዕደት ስካን እዳረት ደዋይ ኢጌሌ ምዴርየት ዐዲ ቀይሕ ንዋይ ለሰተ ምኑ ሽርም እግል ልሽቄ መትሸርሻር አርድ እግል ልዳፍዖ ወራታት ኬዋ ሰርጉሎ ክምሰል ሀለው ወኪል ኤሬና ሐበረ። አስክ እለ ስርጉል ለሀለ በራምጃት 19 ኪሎ ሜትር አሸርዐ 87 ኪሎ ሜትር አክረት ለትሸቄ ዲብ ሀላ፣ ዲብ አርድ ሐርስ ህዬ ናይ ሳወዮት ወአሳነዮት ጀሪፍ ወራታት ሰርገላ። እምበሊ እግል መካይን ግምጩይ ለዐለ ምን ኢገለ አስክ ስኖኮ ለትነሴ 5 ኪሎ ሜትር ለአሰኑ ዲብ ሀለው፣ ዲብ ፍልሔ ደጋሄ ንዋይ ለሰተ ምኑ ሽርም ልሸቄ ክምሰል ሀለ ተአመረ። እዳረት ደዋሄ እጊላ ምን መዲነት ዐዲ ቀይሕ ጀህት ግብለት 70 ኪሎ ሜትር ራይመት ለህሌት ዲብ ገብእ ሰማን ዐዶታት ከምክም። መርከዝ ዓፍየት ጸሮና መጥመጦራ ርትብት ክድመቱ ለለዐደ ሕማማት እግል ራቀቦት ለወድዮ ጸገም ክድመት ወሊድ እግል አፍይሖት ሸቀ ክምሰል ሀላ መስኡል ናይለ መርከዝ አሰይድ ግርማይ ባይኖሳይ ሐበረ። አሰይድ ግርማይ እግል ኤሬና ዲብ ሀበያ ሐብሬ ዐመሲ ዲብ መአሰሳት ዓፍየት እግል ልውለዳ እት ብልአትናያት ሞት እማት ወውላድ እግል ሀወኖት ምነ እብ ክለ ሒለቶም ለከድሞ ዲብ ወቀይ ክምሰልቱ እንደ አሸረ እግል እማት ወጀኒት ለትገብእ ክድመት ቀደም ወግረ ወሊድ ክፋል ናዩ ክምሰል ተወድሐ። ዲብለ ምዴርየት ለልትረአ ለዐደ ሕማማት እግል ራቀቦት ምስል ስካን እንደ ትመቃርሐ ፈድል ለገብእ ለሀለ ወራታት ዲብ ሰነት 2017 ዛሂረት ሕማም ጥጋዕ እብ 78 ምእታይት ክምሰል ነቅሰት ተሐበረ። መትመዳድ ክታበት ተሐት 5 ሰነት ለዐማሮም አጀኒት 80 ምእታይት ክምሰል በጽሐ፣ ክምሰልሁመ 27,000 ናሙስያት ክምሰል ትወዘዐ ለሐበረ አሰይድ ግርማይ ነዳፈት ድዋር እግል አድመኖት በዳሪት ልትነሰእ ክምሰል ሀለ አከደ። ዲብ ምዴርየት ጸሮና ሐምስ ዕያዳት ወዎሮ መርከዝ ዓፍየት ህለ። ሓይሳም ወሓይሳም መጣበላትና ለእግሉ ታበላልኩም አክባር አቱ ሐቆ ለሐጫር መትዓደይ አክባር ካርጅ መታብዐትኩም እንሴ። ድር ሐርስ ወርዕዮ ለቀንጸ አከይ መቅረሕ ቀባይል ምን ለውሕደ 30 ነፈር ክምሰል ቀተለው ወሳኤል እዕላም ዲብ ዮም 7 ማርስ ነሽረ። መብዝሖም አራይ ናይላ ዲብ ዮም 5 ማርስ ለገብአ ደግሽ አንስ ወአጀኒት ክምሰልቶም ለሸርሐው ሰብ መዝ ፖሊስ አቅሊም አብያት ብዙሕ ክምሰል ነዳም አከደው። እግላ ክሎቅ ለሀላ መሳድድ እግል ሀወኖት ፍንጌ ሜርሐት ቀባይል መዋጅሃት እግል ትግባእ ሊካ ቃርበት ክምሰል ህሌት ለሐበረው ሰብ መዝ ሸክለ ቃዲቦም ዲብ ሐንቀይድ አትያም ክምሰል ሀለውመ ተሐበረ። ምግብ ናይጄርያ ፍንጌ እብ ሐርስ ለልትናበሮ ውላድ ለመንጠቀት ላቶም ቀባይል ንዋዮም እንደ ነስአው ምን ጀህት ምፍጋር ጸሓይ ለመጽአው ቀባይል ለልትረአ ደግሽ ዲብ ልትኬለም መጽእ ክምሰል ሀላ መሄር ተአመረ። ምን ሄለል ናይ እላ ሰነት እላ እንደ አንበታ፣ በግአ ሕድ ለሸቤህ ደጊሽ ዝያድ 100 ነፈር ክምሰል ቀትለው ወዝያድ 100,000 ክምሰል ተሸዕተረው ተቃሪር ምጅልስ ቅራን ወድሕ። ሕልፍ ቅብለት አትላንቲክ በህለት ኔቶ ወሕኩመት ቀጠር ናይ ሕበር ናይ አምን እትፋቅየት ፈረመው። ብአሳስ እሊ ዲብ ዮም 7 ማርስ ዲብ መዲነት ብራስልስ ቤልጅየም ፍንጌ ውቁላም ሰብ መዝ ክልኢቶም ለጀሃት ለትበጽሐት እትፋቅየት ኔቶ ዲብ ግብለት ሙዳእ ጸሓይ መዲነት አዶሓ እግል ለሀላ መዓስከር ቅዋት ጀው ቀጠር እግል ልትነፈዕ ቡ ቱ። ቀጠር ለናይ ክልኢቱ ጀሃት እትፋቅ አምር ደማነት አምን ዲብ አከዶት ምህም ክምሰልቱ ሕቡር ትሌት። ምናተ ለእትፋቅየት እግል ዐስከርያይ እስሕባብ ኔቶ ዲብ ለመንጠቀት ውጢት ሓለት እግል ለአጥፍሕ ክምሰል ቀድር መሐልሊን ሲያሰት ለአክዶ። እብ አሜሪካ ለልትመረሐ ሕልፍ ቅብለት አትላንቲክ ኔቶ አምን እግል አከዶት እበ ልብል ምስምሳ ዲብ ድወል ብዙሕ መትአታታይ ወደ ክምሰል ሀላ እግል አፍጋኒስታን፣ ዒራቅ ወብዕዳት ድወል ለአሸረ ተቃሪር ለአክዶ። ዲብ እስፓንያ መናሰበት እድንያይት አምዕል አንሳት ዲብ ለደውለት ለሀላ ፍንጌ ውላድ ተብዕን ወአዋልድ አንሳት ለህሌት ለኢሳዌት ሓለት እግል ቃወሞት ለአመማ ፋይሕ አሲራር ሰላም ዮም 8 ማርስ ገብእ ወዐላ። ለአሲራር እሊ ለነዘመ 10 መሕበር ሸቃል እስፓንያ እግል መሳዋት አዋልድ አንሳት ለልትጻገግ አሲራር ሰላም ሽቅል ናይ ለአትካራም እድራብ እግል ልግባእ ሐቆለት ላካያተን። ዲብ እስፓንያ ማህየት ናይላ ዲብ መአሰሳት ሕኩመት ለሸቅያ አንሳት ምን ናይ ውላድ ስናተን እብ 13 ምእታይት ዲብ መአሰሳት ብሕተ ህዬ እብ 19 ምእታይት ክምሰል ነቅስ ልትሀደግ። እብ አሳሰ ተቅሪር እትሓድ አውሮፓ ዲብ ሰነት 2016 ዓም እተይ አዋልድ አንሳት ምን ናይ ውላድ ተብዕን ስናተን እብ 16.2 ምእታይት ናቅስ ክምሰል ዐለ ሸሬሕ። ውዛረት መዋሰላት እስፓንያ ዲብ ዮም 7 ማርስ ዲብ ለአፍገረቱ ሸሬሕ፣ እብ ሰበብ ለአሲራር ዲብ ቀበት 24 ሰዓት ዝያድ 300 ክጡጥ ባቡር ምድር ሽቅሉ ክምሰል አትካረመ እንደ ወደሐት፣ መዋጥኒን ብዕድ ሕርያን መዋሰላት እግል ልባስሮ አትፋቀዳ። ሐሳም ወሐሰን መጠበለትና እግል ዮም ምሴ ዱለ ለዐለ አክባር ዴለ ተማ። ሰላመት ንትርኤ።